ຢາກໄປເຮັດວຽກຢູ່ປະເທດໄທ. ພິມກໍຢາກໄປ ແຕ່ກໍຍັງບໍ່ຮູ້ວ່າໄປເຮັດວຽກຫຍັງ ແລ້ວກໍນ້ອງກໍຢາກໄປ ແຕ່. ສະບາຍດີ ສະຫວັດດີຄ່ະ. ສະຫວັດດີຄ່ະ ສະຫວັດດີຄ່ະ. ມາພົບກັບຄູອໍລະດາ ແລະກະລູກສິດຂອງຄູອໍເນາະ ນ້ອງພິມ ແລະກະນ້ອງເຈນເນາະ ພີ່ໆ FC ທຸກຄົນທີ່ເຂົ້າມາຕິດຕາມຮັບຊົມຄລິບນີ້ເນາະ ຍັງຈື່ນ້ອງເຈນກັບນ້ອງພິມບໍ່ເນາະ? ຄອມເມັນບອກຄູອໍແດ່ເດີເນາະ ເບິ່ງຢູ່ໃສ ຈັງຫວັດໃດ ຢ່າລືມຄອມເມັນບອກພວກເຮົາເດີເນາະ. ແມ່ນ ມື້ນີ້ຄູອໍພາລູກສິດມາເຂົ້າຄລິບນຳ ເພາະວ່າມີຄອມເມັນເຮົາເຫັນເນາະ ຄອມເມັນບອກວ່າ ຢາກໃຫ້ພວກເຮົາ ຢາກໃຫ້ຄູອໍໄປຖ່າຍເຮືອນຂອງລູກສິດວ່າຊັ້ນເນາະ. ຕອນນີ້ຄູອໍຖ່າຍຄລິບເວລາ 17 ນາລິກາ 7 ນາທີເນາະທຸກຄົນ. ມື້ນີ້ວັນທີ 19 ວັນອັງຄານເນາະ ວັນອັງຄານນີ້ ສຳລັບຄູອໍເນາະ ໄປເຝົ້າຫ້ອງເສັງເນາະ ເປັນມື້ທີສອງແລ້ວເນາະທຸກຄົນ ສຳລັບອາທິດນີ້ເນາະ. ແຕ່ວ່າພິມໄດ້ໄປເສັງເນາະ ຢູ່ໂຮງຮຽນນີ້ ພິມໄປເສັງ ໂດຍ ມື້ທີ ໜຶ່ງ ມື້ທີໜຶ່ງເນາະທຸກຄົນ. ດຽວຄູອໍຈະພາທຸກຄົນໄປຊົມໂຮງຮຽນເນາະ ແລ້ວກໍລົມກັນໄປເນາະ ຊົມກັນໄປ ແລ້ວກໍເບິ່ງພາບວິວບັນຍາກາດຢູ່ແຖວໂຮງຮຽນເນາະ. ເພາະວ່າມີອັນພີ່ FC ມາຄອມເມັນບອກວ່າ ຄູອໍ ໂຮງຮຽນທີ່ຄູອໍສອນແມ່ນໂຮງຮຽນຫຍັງ ຊື່ຫຍັງເນາະ. ດຽວຄູອໍຈະຕອບໃນຄລິບນີ້ເນາະ ແລ້ວກະມີຫຼາຍໆຄອມເມັນເນາະ. ກ່ອນທີ່ຈະໄປຊົມໂຮງຮຽນເນາະ ແລ້ວກະລົມຫຼາຍໆເລື່ອງ ດຽວຄູອໍຈະສຳພາດນ້ອງເຈນກັບນ້ອງພິມເນາະ. ຝາກທຸກຄົນກົດຕິດຕາມເປັນກຳລັງໃຈໃຫ້ພວກເຮົາແດ່ເດີເນາະ ກົດຕິດຕາມ ກົດໄລ ກົດແຊ ຄອມເມັນເນາະ. ນີ້ຄູອໍອ່ານຄອມເມັນເນາະ ດຽວຄູອໍຈະອ່ານໃຫ້ທຸກຄົນຟັງໜ້ອຍໜຶ່ງເນາະ. ຄືອັນນີ້ເປັນຄລິບຂອງນ້ອງເຈນ ນ້ອງພິມ ແລ້ວກະອານົນເນາະທຸກຄົນ. ໂຮງຮຽນຢູ່ໂຮງຮຽນອະໄລເນາະ ຢູ່ໂຮງຮຽນນີ້ເປັນໂຮງຮຽນຢູ່ຝັ່ງລາວເດີ ແຕ່ເຫັນສີແບບນີ້ຄິດວ່າ ອາດຈະຄິດວ່າເປັນໂຮງຮຽນຢູ່ປະເທດໄທ ເພາະວ່າໂຮງຮຽນຂອງພວກເຮົາເປັນໂຮງຮຽນທີ່ໄດ້ຮັບທຶນຊ່ວຍເຫຼືອຈາກພະເທບເນາະທຸກຄົນເນາະ ກົມພະເທບທີ່ມາຊ່ວຍເຫຼືອເນາະ ໄດ້ຮັບທຶນຊ່ວຍເຫຼືອຈາກປະເທດໄທນີ້ແຫຼະເນາະ. ແລ້ວເພິ່ນວ່າ ໂຮງຮຽນຊື່ວ່າອີ່ຫຍັງເນາະ ເພິ່ນຄອມເມັນຫຼາຍໆ ກໍເລີຍມາຕອບຄອມເມັນເນາະ. ແລ້ວກະເພິ່ນວ່າ ຄອມເມັນວ່າ ໄປຖ່າຍທີ່ບ້ານຂອງນັກຮຽນບ້າງ ວ່າຈົນຈິງຫຼືເປົ່າ. ອັນນີ້ຄູອໍຈະຕອບເນາະ ຢູ່ນີ້ເລີຍ ສຳລັບຄອມເມັນນີ້ ທີ່ວ່າຄູອໍບໍ່ໄດ້ໄປຖ່າຍບ້ານຂອງນັກຮຽນ ສະເພາະຢູ່ໂຮງຮຽນນີ້ເນາະ ຢູ່ໂຮງຮຽນນີ້ຄູອໍຍັງບໍ່ເຄີຍໄປເຫັນບ້ານຂອງນ້ອງພິມ ກໍບໍ່ເຄີຍໄປ ບ້ານຂອງນ້ອງເຈນ ຄູອໍບໍ່ເຄີຍໄປ ແລ້ວກະບ້ານອານົນ ບ້ານຫຼາຍໆຄົນທີ່ຄູອໍພາເຂົ້າຄລິບນຳເນາະ. ເພາະວ່າໂຮງຮຽນນີ້ເປັນໂຮງຮຽນທີ່ລັດຖະບານເພິ່ນຊ່ວຍ ໜຶ່ງຈັງຫວັດຈະມີໜຶ່ງແຫ່ງ ໂຮງຮຽນກິນນອນ ແລ້ວເປັນໂຮງຮຽນທີ່ລັດຖະບານຊ່ວຍທຸກຢ່າງເລີຍ ທີ່ນອນທຸກຢ່າງເນາະ ກິນຢູ່ ນ້ຳຟຣີ ໄຟຟຣີ ທຸກຢ່າງຄືຟຣີ ແລ້ວຍັງມີເບ້ຍລ້ຽງເນາະ ຍັງມີເງິນເບ້ຍລ້ຽງຈາກລັດຖະບານ. ແຕ່ວ່າອາຄານສຳລັບໂຮງຮຽນຂອງພວກເຮົານີ້ເນາະ ເປັນອາຄານຮຽນທີ່ສ້າງເນາະ ດ້ວຍທຶນຂອງປະເທດໄທເນາະ ຄືຈະເຫັນສີນີ້ຈະເປັນສີຂອງ ສີເໝືອນໂຮງຮຽນຂອງປະເທດໄທເນາະ ໂຮງຮຽນທີ່ພະເທບເພິ່ນສ້າງຫັ້ນນະທຸກຄົນເນາະ. ແລ້ວເປັນຫຍັງຄູອໍຄືບໍ່ໄປຖ່າຍ? ຄູອໍກໍຢາກໄປທຸກຄົນເນາະ ເພາະວ່າ ໂດຍ ມັນໄກ. ແມ່ນ. ຄູອໍຄືເຄີຍໄປສອນ ຖ້າວ່າຢາກເຫັນວ່າບ້ານຂອງອຳເພີທີ່ນ້ອງເຈນກັບນ້ອງພິມຢູ່ເປັນແນວໃດເນາະ ຍ້ອນໄປເບິ່ງຄລິບກ່ອນເນາະ. ສະໄໝຕອນນັ້ນຄູອໍສອນຢູ່ເມືອງຜາອຸດົມເນາະ ເຄີຍສອນຢູ່ເມືອງຜາອຸດົມ ແຕ່ບໍ່ເຄີຍໄປບ້ານພິມກັບບ້ານເຈນຈັກເທື່ອ ແຕ່ເຄີຍໄປແຖວນັ້ນເນາະ ເມືອງທີ່ເຈນກັບພິມຢູ່ເນາະ ເປັນເມືອງຜາອຸດົມ ຫຼືວ່າອຳເພີຜາອຸດົມເນາະ. ອັນນີ້ຄືຈັງຫວັດບໍ່ແກ້ວ ອຳເພີຜາອຸດົມ ຄືອຳເພີທີ່ພິມກັບເຈນຢູ່ ແລ້ວກໍນ້ອງອານົນ ແລະ ອີກຫຼາຍໆຄົນເນາະ. ຢູ່ຈັງຫວັດທີ່ຂໍ້ຢູ່ນີ້ມີຢູ່ຫ້າເມືອງເນາະ ຄືເມືອງຫ້ວຍຊາຍ ກໍຄືຢູ່ບ່ອນນີ້ເນາະ ເປັນເມືອງເອກຂອງຈັງຫວັດ ແລ້ວມີເມືອງຕົ້ນເຜິ້ງ ມີເມືອງເມິງ ແລ້ວກໍມີເມືອງປາກທາ ເມືອງຜາອຸດົມເນາະ ຊຶ່ງເມືອງຜາອຸດົມເປັນເມືອງທີ່ເຈນກັບພິມຢູ່ ແລ້ວຄູອໍກໍເຄີຍໄປສອນຢູ່ໂຮງຮຽນຢູ່ອຳເພີທີ່ຜາອຸດົມ ສອນບໍ່ໄດ້ລັດເນາະ ຕອນນັ້ນຄູອໍສອນເນາະ ສອນຟຣີ 5 ປີ ແລ້ວຍ້າຍ ໄດ້ລັດເນາະ ຄູອໍກໍເລີຍຍ້າຍມາສອນອີກໂຮງຮຽນທີ່ເປັນໂຮງຮຽນບົນດອຍເນາະ ໂຮງຮຽນທີ່ແບບກັນດານອີກ ກັນດານກວ່າໂຮງຮຽນໃນເມືອງຂອງຈັງຫວັດ ເອີຍ ບໍ່ແມ່ນ ຂອງອຳເພີຜາອຸດົມ ແລ້ວໄປຍ້າຍອອກໄປສອນຢູ່ເຂດນອກ ແລ້ວບັດນີ້ສອນຢູ່ຫັ້ນໄດ້ 4 ປີ ຄືລວມທັງໝົດທີ່ຄູອໍສອນຢູ່ອຳເພີທີ່ເຈນກັບພິມຢູ່ຄື 8 ປີເນາະ ແລ້ວຄູອໍກໍໄດ້ຍ້າຍມາສອນຢູ່ໃນເມືອງເນາະ ຢູ່ເມືອງຫ້ວຍຊາຍເນາະ ຄືອຳເພີຫ້ວຍຊາຍນີ້ເນາະ ແລ້ວບັດນີ້ທີ່ຄູອໍບໍ່ໄດ້ໄປຖ່າຍ ເພາະວ່າຖະໜົນຫົນທາງກໍລຳບາກເນາະ ຄ່ອນຂ້າງລຳບາກ ແລ້ວກໍ ແມ່ນ ບໍ່ມີເວລາເດ້ເນາະ ຖ້າມີກໍຢາກໄປແລ້ວ ຢາກໄປເຫັນກັບຕາ ແຕ່ວ່າບ້ານຂອງອານົນ ຄູອໍເຄີຍລົງເນາະ ໃຫ້ທຸກຄົນໄດ້ເຫັນ ຖ້າວ່າຍັງບໍ່ໄດ້ເຫັນກະໄປເບິ່ງຄືນກໍໄດ້ເນາະ ເປັນບ້ານທີ່ແບບກະຕ໊ອບນ້ອຍໆເນາະ. ແມ່ນ. ແລະຢາກໃຫ້ພິມເລົ່າໜ້ອຍໜຶ່ງວ່າສະພາບບ້ານຂອງພິມເປັນແນວໃດ? ບ້ານ ຄ້າຍ ເຮືອນນະ ເຮືອນ. ແມ່ນ ຄ້າຍຄືແບບນີ້ແຫຼະ ແຕ່ມັນ ອັນຢູ່ອັນນີ້ມັນຊິປູແບບອັນດິນບລັອກຫັ້ນ. ອໍ ຄືເຮືອນມີສອງຊັ້ນອະ? ບໍ່ ຊັ້ນດຽວ. ອໍ ເຮືອນພິມມີເປັນຊັ້ນດຽວ ແຕ່ວ່າມຸງສັງກະສີຕິ? ເຮືອນມຸງຫຍັງ? ມຸງກະເບື້ອງ. ເຮືອນຂອງນ້ອງພິມເນາະ ຄືພາສາໄທເຂົາຈະເອີ້ນວ່າບ້ານເຮືອນນັ້ນແຫຼະເນາະ. ແມ່ນ. ຈະມຸງເປັນກະເບື້ອງເນາະ ມຸງກະເບື້ອງ ແຕ່ວ່າເປັນບ້ານທີ່ແບບຕິດດິນເນາະ. ແມ່ນ. ຕັ້ງແບບຕິດດິນເລີຍ ຈຸກັບດິນເນາະ ເປັນບ້ານຊັ້ນດຽວ. ແລ້ວມີຈັກຫ້ອງຢູ່ໃນເຮືອນ? ມີແຕ່ສອງຫ້ອງ. ມີແຕ່ສອງຫ້ອງເນາະ ຢູ່ນຳກັນຫຼາຍຄົນ? ໂດຍ. ທັງໝົດຈັກຄົນ? ມີຫ້າຄົນ. ຫ້າຄົນ. ແມ່ນ ຫົກຄົນນ້ອງເດ້. ອໍ ຫົກ ແລ້ວຖ້ານັບກັບເອື້ອຍທີ່ໄປເຮັດວຽກທີ່ຍັງບໍ່ໄດ້ສ້າງຄອບຄົວເທື່ອ ຖ້ານັບທັງໝົດຫັ້ນມີຈັກຄົນ ຖ້າຢູ່ພ້ອມໜ້າພ້ອມຕາ? ຖ້າອັນນັບທັງເອື້ອຍອັນຍັງຮຽນກະປະມານເຈັດຄົນ. ເຈັດຄົນ. ໂດຍ. ເນາະ ອັນນີ້ຄືບ້ານຂອງນ້ອງພິມເນາະ ກະບໍ່ເຄີຍໄດ້ໄປ ແຕ່ວ່າສ່ຳນີ້ກະຖືວ່າຄິດພາບອອກເລີຍແຫຼະເນາະ. ໂດຍ. ເຈນເດ້ ບ້ານເປັນແນວໃດ? ເປັນ ຄ້າຍຄືຂອງພິມບໍ່? ບໍ່ຄື. ມັນຈະເປັນບ້ານໄມ້. ແມ່ນ ເປັນເຮືອນໄມ້. ເປັນເຮືອນໄມ້ ແລ້ວກໍຢູ່ເທິງ ຢູ່ລຸ່ມບໍ່ມີ. ອໍ ຈະເປັນແບບ ຖ້າວ່າເຄີຍເຫັນຄລິບຄູອໍກໍຈະຮູ້ເນາະ ຈະຄິດພາບອອກເລີຍວ່າ ຄືຢູ່ເຂດນອກຫັ້ນນະທຸກຄົນ ມັນຈະເປັນເຮືອນແບບຊັ້ນດຽວ ແລ້ວທາງເທິງລະເປັນໄມ້ເນາະ ແລ້ວມຸງຫຍັງ? ກະເບື້ອງ. ມຸງກະເບື້ອງຄືກັນເນາະ. ໃນເຮືອນມີຈັກຫ້ອງ? ມີສາມຫ້ອງ. ມີສາມຫ້ອງ. ແມ່ນ. ຢູ່ເຮືອນມີທັງໝົດຈັກຄົນ? ຄອບຄົວມີຈັກ? ຄອບຄົວມີເຈັດຄົນ ແລ້ວກໍ ເຈັດຄົນ. ແມ່ນ ເອື້ອຍເອົາຜົວສອງຄົນ. ອໍ ເຫຼືອກວ່າເຈັດຄົນບໍ່ຊັ້ນ? ຫຼາຍກວ່າເຈັດຄົນບໍ່? ທັງໝົດເຈັດຄົນ ແລ້ວກໍເອື້ອຍເອົາຜົວ ແລ້ວກໍອອກ ເຫຼືອແຕ່ອັນ ອໍ ຍັງເຫຼືອເຈັດເນາະ. ອັນນີ້ກໍແມ່ນເຮືອນເນາະ. ໂດຍ. ທີ່ອັນຂໍຖາມນ້ອງໆວ່າເຮືອນເປັນແນວໃດ ຄິດພາບອອກເລີຍ ເພາະວ່າອັນນີ້ສະແດງວ່າຍັງເປັນເຮືອນທີ່ແບບຄ່ອນຂ້າງດີໜ້ອຍໜຶ່ງ ຖ້າທຽບກັບເຮືອນອານົນເນາະ. ເຮືອນອານົນຈະເປັນກະຕ໊ອບນ້ອຍໆເນາະ ແລ້ວກໍຈຸດິນເລີຍ ແລ້ວກໍມຸງຫຍ້າຄາ ເອີ ບໍ່ແມ່ນຫຍ້າຄາເດ້ເນາະ ເປັນໄມ້. ແມ່ນ. ເປັນຫຍ້າຄາເນາະ ມັນເປັນອັນໄມ້ໄຜ່ ແລ້ວເຂົາອັນມາສັບໆໆ ແລ້ວກໍມາມຸງເນາະ. ແມ່ນ. ພາສາໄທເຂົາເອີ້ນວ່າອີ່ຫຍັງ ຂໍບໍ່ຮູ້ຄືກັນເນາະທຸກຄົນ. ນີ້ກໍຄືມີຜູ້ທີ່ວ່າຢາກຮູ້ວ່າເຮືອນນ້ອງໆເປັນແນວໃດເນາະ ຂໍກໍເລີຍຕອບໃຫ້ຄິດພາບອອກແລ້ວ. ຖ້າວ່າຢາກເຫັນເຮືອນຢູ່ປະເທດລາວເນາະ ຢູ່ບ້ານນອກວ່າຊັ້ນຊະເນາະ ຢູ່ບ້ານນອກ. ໂອ້ ຄືແບບ ຈະວ່າແນວໃດ ອັນນີ້ເຮົາບໍ່ໄດ້ດູຖູກເນາະ ຄື ມີຄລິບອະ ພິມບໍ່ມີຕິ. ຄລິບເຮືອນພິມຕິ. ມື້ໜ້າຖ້າໄດ້ກັບບ້ານລະ ປີໜ້າ ສົກໜ້າ ເຮືອນເມຍ ດຽວສົ່ງແລ້ວຈະໃສ່. ແຕ່ເປັນວິດີໂອແບບເຫັນຈະຫັ້ນ ເຫັນໜ້ອຍ ເຫັນຊ່ອງຖ່າຍ ເຫັນແຕ່ຝັ່ງນີ້ໄປຈັ່ງ. ບໍ່ໄດ້ເບລີຕິ? ບໍ່ ມັນກະແຈ້ງອະ. ແຈ້ງ ແຈ້ງເນາະ. ພໍທຸກຄົນ ຈັ່ງໃດມັນກະຄິດວ່າ ຖ້າວ່າມີໂອກາດເນາະ ຄິດວ່າຢາກໄປທຸກຄົນ ເພາະວ່າຢາກໄປເຫັນກັບຕາເນາະ. ແລ້ວຄອມເມັນທີ່ວ່າຢາກເຫັນຢູ່ໂຮງຮຽນເນາະ ອັນນີ້ກໍມາຄອມເມັນແບບຄຳຖາມດຽວແຫຼະ ແຕ່ວ່າຄອມເມັນຫຼາຍເທື່ອນະ. ຄືອັນນີ້ກໍ ຖ້າຈິງໃຈຄຸນຄູພາໄປດູທີ່ບ້ານເດັກນັກຮຽນວ່າເປັນແບບໃດເນາະ ເນາະ. ແລ້ວກໍຄູອໍກໍອອກມາຕອບແລ້ວທຸກຄົນ. ດຽວຄືຈະໃຫ້ໄປຊົມໂຮງຮຽນເນາະ ວ່າໂຮງຮຽນເຮົາເປັນແນວໃດເນາະ. ໂດຍ ຄືຄູອໍກໍຖ່າຍຫຼາຍໆຄລິບ ແຕ່ວ່າດຽວຄລິບນີ້ຄູອໍຈະພາໄປເບິ່ງໂຮງຮຽນເນາະ. ແຕ່ວ່າກ່ອນຈະໄປເບິ່ງໂຮງຮຽນ ຄູອໍຈະຖາມນ້ອງພິມອີກເທື່ອໜຶ່ງກ່ອນ. ເມື່ອກີ້ຖາມຍັງບໍ່ໝົດເນາະ. ໂດຍ ມື້ນີ້ເຊັ່ງເປັນມື້ທຳອິດແມ່ນນະ? ແມ່ນ. ຮູ້ສຶກແນວໃດ? ຮູ້ສຶກຕື່ນເຕັ້ນ. ຄິດວ່າໄດ້ຈັກເປີເຊັນທີ່ເຊັ່ງຜ່ານໄປມື້ນີ້? ຄິດວ່າໄດ້ຈັກເປີເຊັນ? ປະມານ 60 ເປີເຊັນຕິ. 60 ເປີເຊັນ? ໂດຍ. 60 ເປີເຊັນຖືວ່າໜ້ອຍໄດ໋ພິມ. 60 70. ໝັ້ນໃຈຕົວເອງປະມານຈັກເປີເຊັນ? ປະມານ 70 ຫັ້ນແຫຼະ. 70 ເນາະ. ໂອເຄ ພິມໄດ້ເລີ່ມເສັງມື້ນີ້ແລ້ວເນາະ ເລີ່ມສອບ ແມ່ນ ວັນນີ້ແລ້ວເນາະ ແຕ່ວ່າເຈນຍັງບໍ່ໄດ້ສອບເທື່ອທຸກຄົນ. ຖ້າສອບແລ້ວນ້ອງໆກໍຢາກເຮັດວຽກ ຫຼືວ່າມີໂອກາດ ຄືເຈນຍັງບໍ່ໄດ້ສອບ ຖ້າສອບແລ້ວເນາະ ເຈນຈະໄດ້ໄປຮຽນກໍຍັງບໍ່ຮູ້ເນາະ ຍັງບໍ່ຮູ້ເທື່ອ ເພາະວ່າຖາມກັນຫຼາຍຄລິບແລ້ວເນາະ. ໂດຍ. ຖາມກັນຫຼາຍຄລິບແລ້ວວ່າເຈນຮຽນຈົບແລ້ວຈະໄດ້ໄປຮຽນບໍ່ຊີ້ນະເນາະ. ໂອເຄ ເຮົາຈະໄປຊົມໂຮງຮຽນກ່ອນເນາະ. ມື້ອື່ນກໍແລ້ວແລ້ວເນາະ ເສັງເນາະ ສອບເສັງມື້ອື່ນກໍແລ້ວແລ້ວເນາະ. ແມ່ນ. ມື້ອື່ນກໍແລ້ວ ແຕ່ວ່າຍັງບໍ່ແລ້ວເທື່ອ ຖ້າວ່າສອບ ນັກຮຽນສອບຕົກ ອາທິດໜ້າຍັງມີສອບຄືນເນາະ ມາມີເສັງຄືນເນາະ. ໄປຊົມໂຮງຮຽນ. ຫຼັງຈາກເລີກໂຮງຮຽນ ຄູກໍພາລູກສິດມາຖ່າຍຄລິບ ລົດກໍຍັງບໍ່ໄດ້ເອົາຂຶ້ນຫ້ອງເທື່ອ. ອັນນີ້ກໍຢູ່ນອກເນາະ ລູກສິດກໍພາກັນຫຼິ້ນກິລາ. ພາກັນ ມາເຮັດຫຍັງນີ້? ນ້ອງຟ້າໃສ ຂໍຖາມແດ່ ມື້ນີ້ເສັງຮູ້ສຶກແນວໃດ? ຟ້າໃສເສັງມື້ນີ້ນະ? ແມ່ນ. ວ້າຍ ຮູ້ສຶກແນວໃດ? ດີໃຈແລະກໍຕື່ນເຕັ້ນ. ດີໃຈຈະໄດ້ກັບບ້ານແມ່ນບໍ່? ແມ່ນ. ບໍ່ແມ່ນວ່າດີໃຈຈະໄດ້ເສັງ. ແກ່ນຍັງບໍ່ເສັງເນາະ. ໄດ້ຈັກເປີເຊັນ? ຄິດວ່າຕົວເອງເສັງມື້ນີ້ໄດ້ຈັກເປີເຊັນ? 50 ພຸ້ນ. 50 ພຸ້ນ. ໂອ້ ບໍ່ມີຄວາມໝັ້ນໃຈເລີຍ ຟ້າໃສນະ. ເຜື່ອໄວ້ ກ່ອນ ບໍ່ໝັ້ນໃຈເລີຍເນາະ. ມາເສັງຜ່ານ ເສັງຈັກວິຊາແລ້ວມື້ນີ້? ເສັງສີ່ວິຊາ. ສາມວິຊາ ມື້ນີ້ເສັງສາມວິຊາ ມື້ນີ້ເສັງສາມວິຊາ. ໂອ້ ແມ່ນ ຕື່ນເຕັ້ນ ເອົາລວມກັນ. ແກ່ນກໍຍັງບໍ່ໄດ້ເສັງເທື່ອ ແກ່ນກັບເຈນ ມ.7 ເນາະ. ແມ່ນ ເດືອນ 6 ພຸ້ນແຫຼະໄດ້ເສັງ. ເດືອນ 6 7 ເດືອນ 6 ເດືອນ 6 ເສັງຈົບຊັ້ນ. ນີ້ຄືໂຮງຮຽນເນາະ ອັນນີ້ຈະເປັນເສົາທຸງ ທຸງຊາດ ທຸງຊາດ ທຸງຊາດລາວ. ນີ້ທຸກຄົນ ຢູ່ໂຮງຮຽນຂອງພວກເຮົາ ປ້າຍໂຮງຮຽນ ບໍ່ແມ່ນປ້າຍໂຮງຮຽນ ອັນນີ້ແມ່ນອັນທີ່ເຂົາຂຽນເນາະ ເປັນທີ່ລະນຶກ ແຂວງບໍ່ແກ້ວ ມິດຕະພາບລາວໄທ ທຶນຊ່ວຍເຫຼືອຈາກລັດຖະບານລາຊະອານາຈັກໄທ ວັນທີ 16 ເດືອນ 11 ປີ 2002. ສີໂຮງຮຽນຈົນຖະຫຼອກເລີຍທຸກຄົນ. ດົນເນາະ ກໍຖືວ່າດົນເຕີບ. ໂອ້ ເປັນໂຮງຮຽນ ຊັ້ນຮຽນ ມັນຈະເປັນອອບຟິດ. ອັນດຽວກໍຕື່ນບັດນີ້. ເຈນກັບພິມມາຮຽນຢູ່ໂຮງຮຽນນີ້ ເລີ່ມຕັ້ງແຕ່ ມ.1 ເລີຍບໍ່? ນ້ອງມາຢູ່ ມ.4 ຕອນ ມ.4. ແມ່ນ. ຮຽນ ມ.4 ແລ້ວກໍ ມ.5 ມ.6 ເນາະ. ໂດຍ ມ.7. ພິມເດ? ຕັ້ງແຕ່ ມ.1. ປາດ ພິມ 6 ປີເນາະ ພິມເນາະ. ໂດຍ. ໄປ ເຮົາໄປເບິ່ງກັນທາງໜ້າ ເຮົາຫຼິ້ນກິລາ. ນັກກິລາຂອງໂຮງຮຽນ ບໍ່ເປັນນັກກິລາເຂົາກໍມາຫຼິ້ນກິລາໄດ້ເນາະທຸກຄົນ. ນີ້ຄືປ້ອມຍາມ ເຈນກັບພິມໄປປະ. ອັນນີ້ຈະເປັນໜ້າໂຮງຮຽນເນາະທຸກຄົນ ໜ້າໂຮງຮຽນຂອງພວກເຮົາ. ໄປທາງນີ້ຈະເປັນ ໄປທາງຂົວມິດຕະພາບລາວໄທ ແຕ່ຖ້າມາທາງນີ້ຈະເປັນທາງເຂົ້າໃນເມືອງ. ພໍໄປໂຮງຮຽນທີ່ຄູສອນເນາະ ພໍຈະໄປທາງນີ້. ປີນີ້ໄປຊ່ວຍໂຮງຮຽນໃນເມືອງ ໂຮງຮຽນ ມຊ ສັນຕິພາບ ສອນ ເພາະວ່າເຂົາເຈົ້າຂາດຄູ. ອັນນີ້ຄືໂຮງຮຽນ ໜ້າໂຮງຮຽນເນາະ ໜ້າໂຮງຮຽນ ມຊ ຊົນເຜົ່າຂອງພວກເຮົານີ້ ເປັນປະມານນີ້. ນີ້ແຫຼະ ອັນນີ້ຊື່ໂຮງຮຽນເນາະ ໂຮງຮຽນສາມັນກິນນອນຊົນເຜົ່າແຂວງ. ອັນນີ້ຈະເປັນຊື່ໂຮງຮຽນເນາະ ໃຫ້ທຸກຄົນເບິ່ງປະມານນີ້ແຫຼະ ໂຕຊື່ໂຮງຮຽນເນາະ. ທຸກຄົນກໍໄດ້ເຫັນແລ້ວ ໂຮງຮຽນຂອງພວກເຮົາເປັນແນວໃດ? ແມ່ນ. ເປັນຕາໜ້າຢູ່ບໍ່ນໍເນາະ? ຄອມເມັນບອກພວກເຮົາແດ່. ເຈນກັບພິມວ່າແນວໃດກໍແບບຢູ່ແລ້ວຮູ້ສຶກວ່າໄດ້ເຂົ້າໂຮງຮຽນຢູ່ປະເທດໄທ. ສີໂຮງຮຽນຄືອັນສີໂຮງຮຽນຢູ່ປະເທດໄທ. ແມ່ນ. ຄືເຈນກັບພິມກໍເຄີຍໄປທ່ຽວຊຽງຂອງ ຕອນນັ້ນພາເຈນກັບພິມໄປເນາະທຸກຄົນ. ເປັນແນວໃດ ຕຳໜິຕິຊົມພວກເຮົາໄດ້ເດີເນາະ. ຜິດພາດປະການໃດກໍຂໍໂທດຂໍອະໄພນຳ. ຝາກກົດຕິດຕາມເປັນກຳລັງໃຈໃຫ້ພວກເຮົາແດ່ເນາະ. ກົດຕິດຕາມ ກົດກະດິ່ງແຈ້ງເຕືອນເພື່ອຈະບໍ່ໄດ້ພາດຄລິບຕໍ່ໄປ. ຝາກກົດໄລ ກົດແຊ ຄອມເມັນ. ມີຫຍັງຢາກເວົ້າບໍ່ ສອງນ້ອງສອງຄົນ ສອງສາວນີ້? ຢາກໄປເຮັດວຽກຢູ່ປະເທດໄທ. ຢາກ ພິມກໍວ່າ ພິມກໍຢາກໄປ ແຕ່ກໍຍັງບໍ່ຮູ້ວ່າໄປເຮັດວຽກຫຍັງ ແລ້ວກໍນ້ອງກໍຢາກໄປ ແຕ່ເສັງຍັງບໍ່ແລ້ວ ແລ້ວກໍເສັງແລ້ວກໍບໍ່ຮູ້ວ່າໄປເຮັດວຽກຢູ່ໃສ ເພາະວ່າບໍ່ເຄີຍໄດ້ໄປ ແລ້ວກໍບໍ່ຮູ້ວ່າເຮັດວຽກຫຍັງແດ່. ອັນເລື່ອງເຄີຍເຮັດວຽກນີ້ ເຄີຍເຮັດຢູ່ລາວ ແຕ່ວ່າຍັງບໍ່ເຄີຍໄປເຮັດວຽກຢູ່ໄທ. ແມ່ນ. ເນາະ. ຄືເຈນກັບພິມນີ້ເຄີຍໄປເຮັດວຽກ ເຄີຍເຮັດວຽກຢູ່ປະເທດລາວ. ໂດຍ. ຄືໄປຮັບຈ້າງຫັ້ນແຫຼະເນາະ. ຮັບຈ້າງ ໄປເຮັດວຽກ ແຕ່ວ່າບໍ່ເຄີຍເຮັດວຽກຢູ່ປະເທດໄທຈັກເທື່ອ. ຖ້າວ່າຮຽນຈົບແລ້ວກໍຄິດວ່າຢາກໄປເຮັດວຽກຢູ່ປະເທດໄທ ແຕ່ກໍຕ້ອງເບິ່ງກ່ອນວ່າເຮົາຈະໄດ້ໄປເຮັດວຽກຫຍັງເນາະ. ແມ່ນ. ເຮົາຊິໄປເຮັດໄດ້ບໍ່ ເພາະວ່າພາສະປອດເຮົາມີແລ້ວ. ແຕ່ຖ້າວ່າ ແມ່ນ ພີ່ໆ FC ເນາະ ຜູ້ໃດເຫັນຄລິບນີ້ ຖ້າຢາກໃຫ້ນ້ອງໆໄດ້ວຽກຢູ່ປະເທດໄທກໍແນະນຳເນາະ. ໂດຍ. ຝາກແນະນຳພວກເຮົາແດ່ເນາະ. ມີຫຍັງຢາກເວົ້າອີກບໍ່? ຢາກຝາກທຸກຄົນກົດໄລ ກົດແຊ ກົດຕິດຕາມ ຝາກເປັນກຳລັງໃຈໃຫ້ພວກເຮົາໃນການເຮັດຄລິບ. ຢາກໃຫ້ທຸກຄົນຕິດຕາມໄປເລື້ອຍໆເລີຍ ເບິ່ງຕໍ່ໆໄປ. ແມ່ນ. ເນາະ ຢາກໃຫ້ທຸກຄົນໄດ້ເບິ່ງ. ກໍຂອບຄຸນເນາະ ຂອບຄຸນ ແມ່ນ ຂອບໃຈທຸກຄົນ ແມ່ນ ທີ່ກົດຕິດຕາມຮັບຊົມ ແລະ ກົດຕິດຕາມເປັນກຳລັງໃຈໃຫ້ພວກເຮົາເນາະ. ໂອເຄ ຄລິບນີ້ພວກເຮົາຈະຂໍຕົວລາໄປກ່ອນ ພົບກັນຄລິບຕໍ່ໄປ. ເຮົາຕ້ອງກ່າວຄຳວ່າສະບາຍດີ ສະຫວັດດີ ສະຫວັດດີຄ່ະ. ໄປຮຽນໜັງສືໄປ ມື້ອື່ນເສັງຕໍ່ ພິມ.